ᱯᱩᱭᱞᱩ ᱨᱮ ᱨᱤᱞᱟᱹᱢᱟᱞᱟ ᱴᱤᱵᱷᱤ ᱯᱟᱦᱴᱟ ᱠᱷᱚᱱ ᱤᱧ ᱜᱮ ᱵᱟᱝ ᱠᱤᱥᱠᱩ, ᱥᱟᱱᱟᱢ ᱠᱚᱜᱮ ᱥᱟᱹᱜᱩᱱ ᱡᱚᱦᱟᱨ᱾ ᱛᱮᱦᱮᱧᱟᱜ ᱠᱷᱚᱵᱚᱨ ᱫᱚ ᱦᱩᱭᱩᱜ ᱠᱟᱱᱟ᱾ ᱡᱚᱭ ᱡᱷᱟᱲᱠᱷᱚᱸᱰ! ᱡᱚᱭ ᱡᱷᱟᱲᱠᱷᱚᱸᱰ! ᱡᱚᱭ ᱡᱷᱟᱲᱠᱷᱚᱸᱰ! ᱡᱚᱭ ᱡᱷᱟᱲᱠᱷᱚᱸᱰ! ᱡᱚᱭ ᱡᱷᱟᱲᱠᱷᱚᱸᱰ! ᱡᱚᱭ ᱡᱷᱟᱲᱠᱷᱚᱸᱰ! ᱫᱤᱥᱚᱢ ᱜᱩᱨᱩ ᱥᱤᱵᱩ ᱥᱚᱨᱮᱱ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱫᱤᱥᱚᱢ ᱜᱩᱨᱩ ᱥᱤᱵᱩ ᱥᱚᱨᱮᱱ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱫᱤᱥᱚᱢ ᱜᱩᱨᱩ ᱥᱤᱵᱩ ᱥᱚᱨᱮᱱ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱚᱧᱡᱚᱞᱤ ᱫᱤᱫᱤ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱚᱧᱡᱚᱞᱤ ᱫᱤᱫᱤ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱚᱧᱡᱚᱞᱤ ᱫᱤᱫᱤ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱫᱤᱯᱚᱠ ᱵᱷᱟᱭ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱫᱤᱯᱚᱠ ᱵᱷᱟᱭ ᱡᱤᱱᱫᱟᱵᱟᱫ! ᱡᱤᱱᱫᱟᱵᱟᱫ, ᱡᱤᱱᱫᱟᱵᱟᱫ! ᱫᱤᱯᱚᱠ ᱵᱷᱟᱭ ᱡᱤᱱᱫᱟᱵᱟᱫ! ᱤᱧ ᱫᱚ ᱪᱟᱸᱫᱽᱨᱟ ᱦᱮᱢᱵᱨᱚᱢ, ᱟᱨ ᱱᱚᱝᱠᱟ ᱦᱚᱦᱚ ᱛᱮᱫᱚ ᱤᱱᱫᱨᱚ, ᱨᱟᱡᱽᱥᱤᱝᱯᱩᱨ ᱵᱞᱚᱠ ᱯᱨᱮᱥᱤᱰᱮᱱᱴ, JMM᱾ ᱱᱚᱰᱮ ᱛᱮᱦᱮᱧ ᱡᱮᱯᱮ ᱢᱤᱴᱤᱝ ᱠᱮᱜᱼᱟ, ᱪᱮᱫ ᱪᱮᱫ ᱠᱚᱯᱮ ᱟᱞᱳᱪᱚᱱᱟ ᱠᱮᱜᱼᱟ? ᱛᱮᱦᱮᱧ ᱱᱚᱰᱮ ᱢᱤᱴᱤᱝ ᱨᱮᱱᱟᱜ ᱠᱟᱨᱚᱱ ᱫᱚ ᱱᱚᱣᱟ ᱠᱟᱱᱟ, ᱡᱮᱦᱮᱛᱩ ᱫᱤᱨᱜᱷᱚ ᱯᱚᱧᱪᱟᱭᱮᱛ ᱤᱞᱮᱠᱥᱚᱱ ᱯᱚᱨᱮ ᱢᱤᱴᱤᱝ ᱢᱟᱴᱟᱝ ᱵᱟᱝ ᱦᱩᱭ ᱞᱮᱱᱟ᱾ ᱚᱱᱟ ᱛᱟᱭᱚᱢ ᱡᱟᱦᱟᱸ ᱡᱤᱞᱟ ᱠᱚᱢᱤᱴᱤ ᱨᱮ, ᱡᱤᱞᱟ ᱠᱚᱢᱤᱴᱤ ᱠᱚ ᱪᱮᱧᱡᱽ ᱪᱮᱧᱡᱽ ᱮᱱ ᱛᱟᱭᱚᱢ ᱟᱨ ᱤᱱᱯᱷᱚᱨᱢᱮᱥᱚᱱ ᱵᱟᱝ ᱧᱟᱢ ᱞᱮᱱᱟ᱾ ᱡᱮᱦᱮᱛᱩ ᱪᱮᱧᱡᱽ ᱯᱚᱨᱮ, ᱟᱹᱰᱤ ᱫᱤᱱ ᱯᱚᱨᱮ ᱤᱱᱯᱷᱚᱨᱢᱮᱥᱚᱱ ᱧᱟᱢ ᱮᱱᱟ᱾ ᱤᱱᱯᱷᱚᱨᱢᱮᱥᱚᱱ ᱧᱟᱢ ᱮᱱ ᱛᱟᱭᱚᱢ ᱟᱫᱚ ᱛᱮᱦᱮᱧ ᱟᱹᱞᱤᱧ ᱴᱷᱮᱱ ᱠᱷᱚᱵᱚᱨ ᱥᱮᱴᱮᱨ ᱮᱱᱟ ᱞᱟᱦᱟ 10 ᱫᱤᱱ ᱢᱟᱲᱟᱝ ᱨᱮ, ᱡᱮ ᱢᱤᱫᱴᱟᱝ ᱢᱤᱴᱤᱝ ᱵᱚᱱ ᱫᱚᱦᱚᱭᱟ᱾ ᱛᱚ ᱚᱱᱟ ᱤᱫᱤ ᱠᱟᱛᱮ ᱜᱮ ᱱᱟᱦᱟᱜ ᱢᱤᱫᱴᱟᱝ ᱢᱤᱴᱤᱝ ᱫᱚᱦᱚ ᱞᱮᱱᱟ᱾ ᱛᱚ ᱛᱮᱦᱮᱧ ᱵᱞᱚᱠ ᱠᱚᱢᱤᱴᱤ ᱦᱚᱸ ᱯᱷᱚᱨᱢᱮᱥᱚᱱ ᱦᱩᱭᱮᱱᱟ᱾ ᱟᱨ ᱱᱚᱣᱟ ᱵᱞᱚᱠ ᱨᱮ JMM ᱦᱤᱴᱟᱹᱝ ᱡᱷᱟᱲᱟᱝ ᱠᱟᱱ ᱛᱟᱦᱮᱸᱫ, ᱟᱹᱵᱤᱱ ᱪᱮᱫ ᱞᱮᱠᱟ ᱵᱤᱱ ᱠᱮᱴᱮᱡ ᱨᱩᱣᱟᱹᱲ ᱫᱟᱲᱮᱭᱟᱜᱼᱟ? JMM ᱱᱚᱰᱮ ᱫᱚ ᱡᱷᱚᱛᱚ ᱛᱮᱜᱮ ᱦᱤᱴᱟᱹᱝ ᱡᱷᱟᱲᱟᱝ ᱢᱮᱱᱛᱮ ᱜᱮᱵᱚᱱ ᱢᱮᱱᱟ᱾ ᱮᱱᱛᱮ ᱨᱮᱦᱚᱸ ᱟᱵᱚᱨᱮᱱ ᱞᱤᱰᱟᱨ ᱠᱚ, ᱟᱵᱚᱨᱮᱱ ᱠᱮᱰᱚᱨ ᱠᱚ, ᱟᱵᱚᱨᱮᱱ ᱠᱚᱨᱢᱤ ᱠᱚ ᱴᱷᱤᱠ ᱫᱷᱟᱨᱟ ᱩᱱᱠᱩ ᱥᱟᱶ ᱡᱳᱜᱟᱡᱳᱜᱽ ᱵᱟᱹᱱᱩᱜ ᱟᱱ ᱠᱷᱟᱹᱛᱤᱨ ᱡᱮᱞᱟ ᱞᱮᱵᱮᱞ ᱦᱚᱲ ᱠᱚ ᱥᱟᱞᱟᱜ, ᱚᱱᱟ ᱠᱷᱟᱹᱛᱤᱨ ᱜᱮ JMM ᱛᱮᱦᱮᱧ ᱚᱱᱠᱟ ᱞᱤᱣᱲᱟᱝ ᱴᱟᱣᱩᱱ ᱨᱮ ᱢᱮᱱᱟᱜᱼᱟ᱾ ᱛᱚ ᱟᱹᱞᱤᱧ ᱞᱤᱧ ᱟᱥᱟᱭᱟ ᱛᱮᱦᱮᱧ ᱠᱷᱚᱱ ᱡᱩᱫᱤ ᱯᱨᱚᱛᱮᱠ ᱯᱚᱧᱪᱟᱭᱮᱛ ᱨᱮᱱ JMM ᱠᱚᱨᱢᱤ ᱡᱩᱫᱤ ᱠᱚ ᱵᱮᱨᱮᱫᱼᱟ, ᱞᱟᱦᱟᱜ ᱟᱠᱚ, ᱛᱟᱦᱚᱞᱮ ᱱᱤᱥᱪᱤᱱᱛᱚ ᱵᱷᱟᱵᱽᱨᱮ ᱥᱮᱫᱟᱭ ᱞᱮᱠᱟᱜᱮ JMM ᱵᱟᱧᱪᱟᱣ ᱨᱩᱣᱟᱹᱲᱚᱜᱼᱟ᱾ ଆପଣଙ୍କର ପରିଚୟ? ମୋର ନାମ ହେଉଛି ଦୀପକ କୁମାର ମହାନ୍ତ। ଆପଣ ଆଜି ଏଠି ମିଟିଂରେ କ'ଣ କ'ଣ ସବୁ ଆଲୋଚନା ହେଲା? ଆଜି ଆମର ରାସଗୋବିନ୍ଦପୁର ବ୍ଲକର ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚାର ବ୍ଲକ କମିଟି ଗଠନ କରାଗଲା। ଏବଂ ବିଧିବଦ୍ଧ ଭାବରେ ଆମେ ଏଇ ବ୍ଲକ କମିଟିକୁ ଆମର ଜିଲ୍ଲା ସଭାପତି ଶ୍ରୀଯୁକ୍ତ ରାମେଶ୍ୱର କିସ୍କୁଙ୍କର ଉପସ୍ଥିତିରେ ଆଜି ଏହାକୁ ଏପ୍ରୁଭ୍ କରାଗଲା ଏବଂ ଏଇ ନିର୍ବାଚନ ମୁରୁଡ଼ା ନିର୍ବାଚନ ମଣ୍ଡଳୀର ଆଶାୟୀ ବିଧାୟକ ଭାବରେ ମୋର ନାମକୁ ମଧ୍ୟ ପ୍ରସ୍ତାବରେ ସମସ୍ତେ ତାକୁ ସ୍ୱାଗତ କଲେ ଏବଂ ତାକୁ ମଧ୍ୟ ସମର୍ଥନ କଲେ। ଆଗାମୀ ଇଲେକ୍ସନ 2024ରେ ଆପଣଙ୍କର ପ୍ରସ୍ତୁତି କେମିତି ଚାଲିଛି ଜେଏମ୍ଏମ୍ ତରଫରୁ? ଆମର ପ୍ରସ୍ତୁତି ଏକଦମ ମଜବୁତ ଭାବରେ ଚାଲିଛି। ଆମେ ଗ୍ରାସରୁଟ୍ ଲେଭେଲରୁ ଆମ କାମ ଆରମ୍ଭ କରୁଛୁ। ଆମେ ବୁଥ୍ ଲେଭେଲରୁ, ପଞ୍ଚାୟତ ଲେଭେଲରୁ, ବ୍ଲକ ଲେଭେଲକୁ ଆମେ ଏଇଭଳି ଭାବରେ ଆମେ କମିଟି ଫର୍ମେସନ୍ କରିକି ଚାଲିଛୁ ଏବଂ ଆମର ସବୁ ସମର୍ଥକମାନଙ୍କର ଏବଂ ଆମର ଯେଉଁ ଭୋଟର୍ସମାନଙ୍କର ଯେଉଁ ପ୍ରକାରର ସଚେତନତା ଦେଖୁଛି, ଏଥିରେ ଆମର ନିର୍ବାଚନକୁ ଆମେ ନିଶ୍ଚିତ ଭାବରେ ଆମେ ଅକ୍ତିଆର କରିବୁ ବୋଲି ଆମର ଦୃଢ଼ ବିଶ୍ୱାସ। 2024 ଇଲେକ୍ସନରେ ଆପଣଙ୍କର ଆଜେଣ୍ଡା କ'ଣ ରହିବ? ଆମର ଆଜେଣ୍ଡା ରହୁଛି, ଆମେ ଯେଉଁ ଲୋକମାନଙ୍କର ଗରିବ ଆଦିବାସୀ ଏବଂ ଅଧିବାସୀ ଏଠି ବସବାସ କରୁଛନ୍ତି, ତାଙ୍କର ମିନିମମ୍ ରିକ୍ୱାରମେଣ୍ଟ ଯେଉଁଟା ଖାଦ୍ୟ, ବାସଗୃହ, ବସ୍ତ୍ରାଳୟ, ଗମନାଗମନ ଏବଂ ସବୁକିଛିର ସୁବିଧା କେମିତି ପାଇପାରିବେ, ଯେଉଁମାନଙ୍କର ପାଇଁ ସରକାରଙ୍କର ସୁବିଧା ସୁଯୋଗ ଅଛି, ସେଟା ଇନ୍ଦିରା ଆବାସ ହେଇପାରେ, ସେଟା ଆମର ତାଙ୍କର ଅନ୍ୟାନ୍ୟ ଯେଉଁ ସବୁ ସୁଯୋଗ ସୁବିଧା ଗୁଡ଼ିକ ରହିଛି, ସେମାନେ ଠିକ୍ ସଠିକ୍ ଲୋକ ଯେମିତି ପାଇପାରିବେ, ତା ପାଇଁ ଆମେ ସବୁବେଳେ ଆମେ ଯତ୍ନଶୀଳ ହେବୁ। ମିନିମମ୍ ଗୋଟେ ଗରିବ ଲୋକ ସେ ଯେମିତି ତାର ସେ ସୁବିଧା ସୁଯୋଗଟା ପାଇପାରୁ, ଏଇଟା ଆମର ଏକମାତ୍ର ଏଜେଣ୍ଡା ରହିବ। ଆପଣ ଆଶାୟୀ ପ୍ରାର୍ଥୀ ଭାବରେ ଜନସାଧାରଣଙ୍କୁ କ'ଣ କହିବେ? ମୁଁ ସମସ୍ତଙ୍କ ପାଖରେ ନିବେଦନ କରିବି, ମୁଁ ଜଣେ ବ୍ଲକ ଏଜୁକେସନ୍ ଅଫିସରରୁ ମୁଁ ଆଜି ଅବସର ନେଇକି ଏବଂ ମୋର ବାପା ମଧ୍ୟ ତିନି ତିନି ଥର ଚେୟାରମ୍ୟାନ୍ ଶୁଳିଆପଦା ବ୍ଲକରେ ହେଇଛନ୍ତି ଏବଂ ସେଇ ତାଙ୍କର ସ୍ମୃତିକୁ ଧରି ରଖିବା ପାଇଁ ଆଜି ଝାଡ଼ଖଣ୍ଡ ମୁକ୍ତି ମୋର୍ଚ୍ଚାରେ ମୁଁ ଏଇ ଯେଉଁ ପ୍ରାର୍ଥୀ ଭାବରେ ପଦାର୍ପଣ ହେବା ପାଇଁ ଯାଉଛି, ଏଥିରେ ସମସ୍ତଙ୍କର ସହଯୋଗିତା କାମନା କରୁଛି ଏଇ ଆସନ୍ତା ନିର୍ବାଚନରେ। ଧନ୍ୟବାଦ। ᱢᱟ ᱛᱚᱵᱮ ᱛᱮᱦᱮᱧ ᱞᱟᱹᱜᱤᱫ ᱫᱚ ᱱᱤᱱᱟᱹᱝ ᱜᱮ᱾ ᱥᱟᱱᱟᱢ ᱠᱚᱜᱮ ᱢᱩᱪᱟᱹᱫ ᱡᱚᱦᱟᱨ᱾